ሰኒ ወዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 3 ፌብርዋሪ ሰነት 2022 ከሚስ ዱሉይ ለሀለ አክባር ከሰልፍ አርእስ አክባር። ዮም እበ ገአ ፍሑሳት ላቦራቶሪ 21 መዋጥኒን ኮሮና ቫይረስ ክምሰል ረክበዮም ተአከደ። እት ምዴርየት ድባርወ ገብእ ለዐለ ሒራን እዳሪን ተመ። ሸቃለ ኤሪቴል ምዴርየት ስነይ ዲብ መሽሮዕ ገርሰት ዝያረት ወደው። ጀርመን ዴሻ ምን ማሊ እግል ተፍግር ትትጀበር። አሜሪካ አስክ ምፍጋር ጸሓይ አውሮፓ ዴሽ እግል ትንዳእ ሰትት። እት አፍጋኒስታን ሰር ምን አጀኒት ለደውለት አልህጅ ተንጦጥል ዲዮም ክምሰል ህሌት ሸርሐ። ምን አርእስ አክባር ዲብ ተፋሲሉ ሰልፍ ሐብሬ። ዮም ዲብ መራክዝ ፍሑስ ወክልኩል አቃሊም ምግብ ወግብለት ወቅብለት በሐር ቀያሕ እበ ገብአ ፍሑሳት ላቦራቶሪ 21 መዋጥኒን ኮሮና ቫይረስ ክምሰል ረክበዮም ተአከደ። ህቶም ህዬ ለ13 ምን መራክዝ ፍሑስ አቅሊም ምግብ ዲብ ገብኦ መሳክቦም ህዬ ምግብ መዲነት፣ ሰምበል፣ ቲራቮሎ፣ ገዘባንዳ፣ ሕምብርቲ ወሰናፌ፣ አርበዕ ህዬ ምን መራክዝ ፍሑስ አቅሊም ግብለት በህለት ኦር ኦሮት ምን መንደፈራ፣ ዐረዛ፣ ድባርዋ ወእምነ ሐይሊ፣ ክምሰልሁመ አርበዕ ምን መራክዝ ፍሑስ ቅብለት በሐር ቀያሕ በህለት ሰለስ ምን ባጼዕ ወኦሮት ህዬ ምን ነቅፋ ቶም። እሊ ክእነ ዲብ እንቱ፣ ቫይረስ ኮሮና እንደ ረክበዮም ከዲብ እስብዳልያት መራዐየት ዓፍየት ገብእ እግሎም ለዐለት 22 መዋጥኒን ምን አቅሊም ምግብ፣ ክልኦት ህዬ ምን አቅሊም ግብለት፣ እብ ዓመት 24 መዋጥኒን እንደ ሐየው አስክ መሳክቦም ሱርሓም ህለው። ወእብሊ፣ እብ ዓመት ዐደድለ ቫይረስ ኮሮና ለረክበዮም መዋጥኒን አስክ እለ ዮም 9601 ባጽሕ ሀላ። 9323 ምን እሎም እንደ ሐየው ለትሳርሐው፣ 99 ለትወፈው ወ179 ህዬ አስክ እለ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት 3 ፌብርዋሪ ሰነት 2022። እት ምዴርየት ድባርዋ ዲብ 28 እዳራት ደዋይሕ ወ81 ድጌ ወቅት ሽቅሎም ለአትመመው እዳርይን መማቅርሐት ሽቅል ወልጃን ደገጊት እግል ልትበደሎ ምን 21 ጃንወሪ ለገብእ ለጸንሐ ሕርያን ዲብ ዮም 1 ፌብርዋሪ ተመ። ዲብለ ሕርያን ሰብዕ አንሳት ለብእቶም 56 እዳርይን ደዋይሕ ወመመቅርሐት ሽቅል ክምሰልሁመ፣ ዲብ ክል ድጌ ሰለሰ ልጃን ደገጊት ወሰለሰ መሐይበት ማል ደራይብ ተሐረው። ምዲር ምዴርየት ድባርዋ አሰይድ ፍረወንጌል ተክለሃይማኖት ለሕርያናት እበ ከስስ እተ ለሀበ እተ ለቀደመየ ከሊመት፣ ሸዐብ ለአርአየ መሻረከት ሐቆ ለሐመደ፣ ለተሐረው እግል ሸዐብ እብ እማነት ወመሰባል እግል ልክደሞ፣ ሸዐብ ህዬ ዲብ ኩሉ ወራታቶም እግል ልትዓወን ምስሎም ትፋነ። ለመሻርከት እት ለሀበው ረአይ ለተሐረው ምን ለቀደሜሆም ለዐለው ተጃርብ እንደ ነስአው፣ ለሔሰ ከደማት እግል ለሀቦ እብ ነሳሐት እግል ልክዶሞም ሰእየቶም ሸርሐው። ዲብ ምዴርየት ስነይ ለሸቁ ሸቃለ ኤሪቴል ዲብ ድዋራት ከዛን ገርሰት ዲበ ገብእ ለሀላ ወራታት ዐማር ሐርስ ኬዋ ለትሸምል ዝያረት ሽቅል ወደው። ተፋሲል እሊ ከበር ምን መንሱር ዐስማን ልተላሌ እግልኩም። ዲብ ምዴርየት ስነይ ለሸቁ ሸቃለ ኤሪቴል ዲብ ድዋራት ከዛን ገርሰት እተ ገብእ ለህለ ወራታት ዐማር ሐርስ ኬዋ ለትሸምል ጀውለት ወደው። እላ ዲብ ዮም 23 ጃንዋሪ ለገብአት ጀውለት፣ እብ መመቅርሐት ለሽቅል እግለ ሸባብ እብ ክሱስላ ልትሸቀል ሀላ አሽቃል ወለመጽእ ስታት ተውድሕ ተሀየባ። እብ አሳስ ለሐብሬ፣ እትሊ ወቅት ጎና ዝያድ 230 አልፍ ሄክታር አራንሺ፣ ማንጎስ፣ ለይሙን፣ ተመር፣ ዘይቱን፣ ደመስ፣ መንደሪን ወበናና ዝሩእ ክም ሀላ፣ ቀደም እላ ለትሸተላ ወፍሬ እግል ለሀብ ለአንበተ ህዬ፣ እብ ጅንስ ወብዝሔ ለተአትናይት ፍገሪት ክም ትረከበት ምኑ እሙር ህላ። ዲብ ፍሬታት ሌጣ እንዴ ኢልትሐደዶ፣ ዲብ ሐርስ ከረም፣ ገማል፣ ሐምሌ ወተዋብ ንዋይ ክም ሸቁ ለሸርሐው መመቅርሐት ለሽቅል፣ እንታጆም ዲብ ለትፈናተያ መዳርስ ቦርዲን ክምሰልሁመ መዓስከር ሳዋ ወብዕዳት ጀሃት ሕኩመት ክም ልትለአክ እት ለሐብሮ፣ አንፋር ኤሪቴል እግላ ወደዋ መባደረት ሐመደው። መስኡል ኤሪቴል ዲብ ምዴርየት ስነይ አሰይድ ተስፋሚካኤል ገብረሂወት፣ አሀምየት ለጀውለት እበ ከስስ እተ ሀበየ ሐብሬ፣ ዲብ ድዋራቶም ልሸቄ ለህለ ርሒብ በራምጅ ዐማር እግል ልርአው ለሰተተዋ ዝያረት፣ ለመድ ሽቅል ወካድም እግል አስበቆት ለትሰደ ክምታ ዲብ ሸርሕ፣ ዲብለ ሽቅል ዐማር ክስአም ለህለው ሸባብ እግል አትናያት በርናምጅ ሺቀር እተ አዝረአት ክም ወደው ወደሐ። ዲብ እዳረት ደዋይሕ ቡያ፣ ምዴርየት ገልዐሎ፣ መትመዳድ ፍድኢት ዲብ ሰነት 2021 ዝያድ 80 ምእተይት ክምሰል በጽሐ ትሸርሐ። መስኡል መርከዝ ዓፍየት ቡያ፣ ሴድያይ ነርስ መሐመድ ስዒድ ነጋሽ እግል ኤሪና እተ ለሀበየ ሐብሬ፣ ፈዛዐት መጅተማዕ ዲብ ኩሉ መጃላት ዓፍየት፣ ዲብ ፍድኢት፣ ክድመት መራዐየት ቀደም ወሐቆ ወሊድ፣ ክምሰልሁመ ዲብ ነዳፈት ድዋር እግል ትትለመድ እበ ገብእ ለጸንሐ ጸገም፣ መትመዳድ ፍድኢት ምስል ናይ ሰነት 2020 ዲብ ልትጃገር፣ እብ 20 ምእተይት ክምሰል ወሰከ አትአመረ። ሴድያይ ነርስ መሐመድ ስዒድ እንደ አትለ፣ ከደማት መራዐየት ዐመሲመ እብ 25 ምእተይት፣ ዐደድለ ዲብ መአሰሳት ዓፍየት ለልትፈረጀ ዐመሲ ህዬ እብ 20 ምእተይት ክምሰል ዜደ ዲብ ሸሬሕ፣ ዲብ እንገልዒላ ለትፈተሐ መርከዝ ዓፍየት ዲብ እሊ መጃል እሊ ሐዞት ዛይደት ክምሰል ቡ አፍሀመ። ሸዐብ ለአሻረከ በራምጅ ነዳፈት ድዋር እበ ከስስ ህዬ፣ ሴድያይ ነርስ መሐመድ ስዒድ እብ መዓወነት ሰብ ሽርከት ወለገብአ አትፋዝዖት 5 ምእተይት ድግጊትለ እዳረት ደዋይሕ ለስታት እብ ተማሙ ዲብ ፍዕል ለአውዑሉ ዲብ ህለው፣ ለተርፈ ደገጊትመ ዲብ ክፍለት ናይ እሊ ወሬሕ ጎነ እግል ለአትምም ልትከደም ክምሰል ሀለ ወደሐ። ስካን እት ለሀበወ ሐብሬ፣ ዓፍየት መጅተማዕ እግል ትደመን እተ ገብእ ለሀለ ካድም ሰኒ እንዴ ሐመደው፣ እት ክል ሰነት ትትረከብ ለህሌት ዐቦት ተአምርታ ብጽሕት ለህሌት ደረጀት ፈዛዐት ክምሰልተ ዲብ ወድሖ፣ ለሰርገል እግል ልትዐቀብ ካድም ሕበር ክምሰል ለአትሐዜ አተንብሀው። ህቶም እንደ አትለው፣ ዲብ ዕያደት ቡያ ለሀለ ጭብ አብያትለ መርከዝ እግል ልርሄ ለአትከስሰ ጀሀት ሕስር ውቁል እግል ተሀቡ ወዐረብየት እስዓፍ እግል ትትየመም እሎም ጠልበው። እት ምዴርየት ባርንቶ በራምጅ መንገፎ ወዐማር ወጠን እግል ልትደቀብ መትነዛም ሸዐብ እንደ አተረድከ፣ ሰኒ እግል ልትሸቄ እቱ ክምሰልቱ፣ እዳረትለ ምዴርየት እተ ወዴቱ ጌማም ሽቅለ ሸርሐት። ዲብለ እጅትማዕ፣ ዲብ መጃላት ዓፍየት፣ ተዕሊም፣ ሐርስ ወወራታት ደማነት እጅትማዕየት ለአትሸቀ በራምጅ ለከስስ ተቃሪር ትቀደመ ወትናቀሸ ዲቡ። ናይ ዶሉ፣ ምዲርለ ምዴርየት ለሀለ አሰይድ የማነ መሓሪ፣ ወራታት ኬዋ እግል ልትተረድ፣ ሸዐብ ኖሱ ለሸቄ እተ ነዳፈት ቀነብያት እግል ተአተላሌ፣ እተይ ሐርስ እግል ልበርክት፣ አከይ መትነፍዖት አራዲ እግል ልትሰያሕ፣ ክምሰልሁመ ቫይረስ ኮሮና እግል ጋብሆት፣ ምነ ዐበይ ስታቲባት ሰነት 2021 ክምሰል ዐለ ዲብ ለፍህም ዶር ሸዐብ ዲበ ወራታት ወቁል ክምሰል ዐለ ወደሐ። ሓክም አቅሊም ጋሽ ባርካ ሰፊር መሐመድ መሕሙድ ዐሊ ሕሩይ እትለ አስመዐየ ከሊመት፣ ቫይረስ ኮሮና አስክ እብ ተማሙ ሰርት፣ ክለን ጀሃት እዳረት ወመአሰሳት ሕኩመት ለብዕድ ለፈግረ መምርሒታት ወንዛሙ ዲብ መዓሉ እግል ለአውዕላ ዲብ ለሐብር፣ መዓያ ለአሳሱ ወራታት መንገፎ ወዐማር ወጠን አውለውየት እንደ ተሀየበቱ እግል ልትሸቄ ዲቡ ክምሰልቱ ወሰ። ከበር እስትሽሃድ። ነፈር ፖሊስ ኤረትርያ ገዲም ምናድል ኮሎኔል ሐሰን እብራሂም ዑመር፣ እት ዮም 1 ፌብርዋሪ ዲብ 66 ሰነት ምን ዕምሩ እብ ሕማም አስተሽሀደ። ዲብ ሰነት 1975 ዲብ ቅዋት ሸዕብየት ተሕሪር ኤረትርያ ለፈግረ ገዲም ምናድል ሐሰን፣ ዲብ መደት ንዳል ዲብ ፈሬዕ አምን ተንዚም አስክ ደረጀት መስኡል ፈሬዕ፣ ሐቆ ሕርየት ህዬ አስክ አምዕል እስትሽሃዱ ዲብ ፖሊስ ኤረትርያ አስክ ደረጀት ቃይድ ፖሊስ አቅሊም እግል ሸዐቡ ወወጠኑ እብ መትሰባል ለአከድመ ምሔርባይ ቱ። ሽሂድ ኮሎኔል ሐሰን እብራሂም በዐል ፈራዕ ወአብ ሐምስ ውላድ ቱ። ዓደት ቀብሩ ህዬ ዮም 3 ፌብርዋሪ አድህር ዲብ አካን መቅበረት ምሔርበት አስመረ ተመት። ፖሊስ ኤረትርያ እብ እስትሽሃድ ገዲም ነፈራ ኮሎኔል ሐሰን እብራሂም ለአትሰምዐየ ሐዘን መሪር ዲብ ሸሬሕ፣ እግል ዓኢለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ልብል። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ማሊ። ጀርመን ዲብ ማሊ ካሰቱ ለህሌት ዴሻ ለተአፈግር ዲቡ ወቀት እት ክፍለት ናይ እላ ሰነት ጎና እግል ትቀርሩ ክምሰልቱ ሐበረት። ጀርመን ምንለ ደውለት ዴሻ እግል ተአፍግር ስታት ክምሰል ይዐለ እግላ ሕብርት ምንመ ዐለት፣ ሕኩመት ማሊ ላዋሽ እደይ ድወል ካርጅ ዲብ ቅደይ ዐዳ ትትቃወም ሰበት ህሌት፣ ሀለዮት ዴሽ ጀርመንመ ክምሰል ኢለአትሐዝያ ወድሐት ህሌት። ሕኩመት ማሊ እተ ሐልፈ ወርሕ ጃንዋሪ፣ ጥያረት ሐርብ ጀርመን እብ ዐስተር ዐዳ እግል ኢትሕለፍ ክምሰል ከርዐታ፣ ሕኩመት ጀርመን ለከጥወት ክምሰል ደመለታ ለልትዘከር ቱ። ለምስዳር ማሊ መትአታይ ቅዋት ካርጅ ክምሰል ኢራይሐያ ለነስአተ ክምሰልተ ልትአመር። ምስል ፈረንሳ ለጸንሐት እግላ መስንዮት ኩሉ ረአሳ ለአብጠረት ሕኩመት ማሊ፣ ዲብ ደውለታ ለጸንሐ ሰፊር ፈረንሳ እግል ልፍገር ክምሰል ቀረረትመ ልትሸራሕ። እርሃብይን እግል ሓረቦት እበ ትብል ምስምሳ፣ ምን ሰነት 2012 ዲብ ማሊ ፍሩር ለሀላ እብ ፈረንሳ ለልትቀወድ ቅዋት ካርጅ፣ አስክ እላ ሐበት ክምሰል ይአውቃ ልትአመር። ለፊራሮ እርሃብይን ክምሰል ገርግሮ ትወድዮም ክምሰል ህሌትመ፣ መሐልሊን ስያሰት ናይለ መንጠቀት ለአክዶ። አሜሪካ፣ አስክ ምፍጋር ጸሓይ አውሮባ 3000 ወሱክ ዴሽ እግል ትንዳእ ክምሰልቱ ቀረረት። ሀደፍ ናይላ እተ መጽእ አምዔላት ቅሩብ ለልትነዳእ ዴሽ ሕልፍ ኔቶ እግል አዳቃብ ክምሰልቱ ርኢስ ጆ ባይደን ሕቡር ሀላ። ምናተ፣ ለከጥወት አተላላይ ናይላ ድወል ምውዳቅ ጸሓይ ሩስያ እግል ልከርድና ወድያሁ ለጸንሐያ ወራታት ዐስከርየት ክምሰልቱ፣ ሰብ ሰልጠት ሩስያ ሸኩ ህለው። ሩስያ ለቀራር እንዴ ነክረት፣ አሜሪካ እተ ምስል ዩክሬን ክሉቅ ለሀላ አከይ መቅሬሕ ዝያድ ፍተን ተአትሳውር ዲቡ ክምሰል ህሌት ሐበረት። እዳረት ርኢስ ባይደን እሊ ሐዲስ ዴሽ ዲብ ሮማንያ ወፖላንድ እግል ለዐስክር ክምሰልቱመ አተመረት። ለእዳረት 9000 ለገብእ ዴሽ አስክ ምፍጋር ጸሓይ አውሮባ እግል ትንዳእ ክምሰልቱ፣ ቀደም እለ ሕብርት ክምሰል ዐለትመ ለልትዘከር ቱ። ድወል ምውዳቅ ጸሓይ ቀደም እለ አስክ ዩክሬን አስለሐት ነድአ ክምሰል ጸንሐያ ተቃሪር ለአፍህም። እብ ሰበብለ ፈንጨጋር መስኩበት መንጠቀት ምፍጋር ጸሓይ አውሮባ ዲብ ብቆት ትትካረ ክምሰል ህሌትመ ልትሀደግ። ዲብ አፍጋኒስታን ሰር ናይላ እተ ዐድ ለሀላ አጀኒት ብቆት አልሀሽ ተህንጦጥል ዲቦም ክምሰል ህሌት ተአመረ። ዲብለ ደውለት ዝያድ 5 ሚልዮን አጀኒት አልሀሽ ልድድቶም ክምሰል ህሌት፣ ሰበብ ናይ እላ ዛሂረት እላ ህዬ ለእግል 20 ሰነት ለአተላላ ላዋሽ እደይ ቅዋት ካርጅ ወህቱ ለአምጸአያ ኢመስኩበት ክምሰልቱ ተቃሪር ለአፍህም። እሊ ክእነ ዲብ እንቱ፣ እብ ሰበብለ ኢመስኩበት ከደማት ዓፍየት አፍጋኒስታን ደማር ዐባይ ሰበት ጀሬት ዲቡ፣ ዝያድ 60 ምእታይት አጀኒት ከደማት ዓፍየት ካፊ ክምሰል ኢረክብ ልትሸረሕ ህላ። መጅተመዕ እዲነ ሰዳይት ሻፍገት ኢወደ ምን ገብእ ህዬ፣ ዲብ አፍጋኒስታን አከይ መናበረት እግል ትትኬለም ክምሰል ቀድር ለትፈናተው ጀሃት ለሐዝሮ። ሓይሳም ወሓይሳት አክባር እግል ለሐልፌኩም፣ አርእስ አክባር እብ ድግማን። ዮም እበ ገአ ፍሑሳት ላቦራቶሪ 21 መዋጥኒን ኮሮና ቫይረስ ክምሰል ረክበዮም ተአከደ። እት ምዴርየት ድባርወ ገብእ ለዐለ ሒራናት እዳርይን ተማ። ሸቃለ ኤሪቴል ምዴርየት ስነይ ዲብ መሽሮዕ ገርሰት ዝያረት ሽቅል ወደው ወወራታት ኬወ ሰርገለው። ጀርመን ዴሻ ምን ማሊ እግል ተፍግር ትትጀበር ክምሰል ህሌት ተአመረ። አሜሪካ እስክ ምፍጋር ጸሓይ አውሮፓ ዴሽ እግል ትንዳእ ስታት ክምሰል ሀላ እግላ ተአመረት። እት አፍጋኒስታን 5 ምእታይት አጀኒት ለዐድ ብቆት ሰፍረት ህንጦጥል ዲዮም ክምሰል ህሌት ተአመረ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እብ ዓመት እትለ እንዴ አትመምኮ እሳረሕ ምንኩም። ምሴት ኬር ወበርከት ምስል ለተሌ በራምጃትና።